ສະຫວັດດີຄັບ ຂໍຕ້ອນຮັບເຂົ້າສູ່ຊ່ອງກະເສດປະສົມປະສານກັບງານປະຈຳນະຄັບເນາະ. ຄລິບນີ້ EP ນີ້ ມາເບິ່ງມືໃໝ່ປູກຢາງນະຄັບເນາະ. ມືໃໝ່ປູກຢາງ ນີ້ຄັບ ຈັກຖືກວິທີບໍ່ຖືກວິທີ. ໄປເກັບມາໃສ່. ຈັບດີໆເດີລູກ ຈັບໄອ້ຕົ້ນມັນຢ່າໃຫ້ມັນແຕກ. ວັນນີ້ບໍ່ໄດ້ໄປໂຮງຮຽນ ພາມາປູກຢາງ. ປູກວັນນີ້ ໝົດ ເອົ້າ ຂຶ້ນໄປເອົາເທິງລົດພຸ້ນນະ ຂຶ້ນໄປຍື່ນມາໄປ. ໄອ້ເຕົ້າໃດນິ້ມໆ ເອົາໄວ້ກ່ອນກໍໄດ້ເດີລູກ ເອົາແຕ່ເຕົ້າຊຸມມັນແຂງໆນະ ຊຸມເຕົ້າມັນນະ. ຊຶບ ປູກຢາງມືໃໝ່ ຊິບໍ່ ກິດ ໄດ້ບໍ່? ເອົາອັນຟູລະດານໃສ່ແລ້ວບໍ່ນະນ້ອຍ? ໃສ່ແລ້ວ. ເອົາຍົກຂຶ້ນອີກແດ່ນ້ອຍ ເອົາດິນໃສ່ແລ້ວຍົກຂຶ້ນອີກແດ່ ມັນຕ່ຳ. ຢ່າເຮັດມັນຕ່ຳຫຼາຍ. ເອົາຂຶ້ນອີກ ເອົາຂຶ້ນອີກ. ໂອ້ ຢ່າໃຫ້ມັນປຸກ ຢ່າໃຫ້ມັນຕິດດິນ ຢ່າໃຫ້ງ່າມັນຕິດດິນຫຼາຍ. ເອົາສ່ຳນີ້ລະ ເອົາຍົກຂຶ້ນມາໃຫ້ມັນໄດ້ສັກ2-3 ເຊັນພຸ້ນນະ ສັກ4-5 ເຊັນພຸ້ນນະ ໃສ່ອີກເດີ. ເອົາຂຶ້ນໃໝ່ດູ ເອົາຂຶ້ນອີກ ພໍແລ້ວ ເອົາຂຶ້ນອີກ ມັນສູງ ເອົາຂຶ້ນອີກ ເກີນແລ້ວ. ໜ້າຈະໄດ້ຢູ່ປະມານນີ້ແຫຼະ. ມືໃໝ່ປູກຢາງເນາະພີ່ນ້ອງ ບໍ່ຮູ້ວ່າຖືກບໍ່ຖືກ. ຕາເວັນອອກຢູ່ຝັ່ງນີ້ ຕາເວັນຕົກຢູ່ຝັ່ງນີ້ ຝັ່ງນີ້ທິດໃຕ້ ຝັ່ງນີ້ທິດເໜືອ. ແລ້ວງາໂຕເນີ້ຍ ມັນຫັນໄປທາງທິດເໜືອ ໜ້າຈະຖືກຢູ່ມັ້ງເນາະ. ລະຫວ່າງແຖວ ຜົມເຮັດແຖວໄປຂວາງຕາເວັນແບບນີ້ ລະຫວ່າງແຖວ ຊ່ວງນີ້3 ເມັດ ຊ່ວງນີ້3 ເມັດ ຊ່ວງນີ້7 ເມັດ ຊ່ວງນີ້7 ເມັດເນາະ. ລູກສາວຫຼ້າຂີ້ອາຍ ບໍ່ຢາກອອກກ້ອງ. ໂອເຄ.